ဢေႃႈ လူဝ်ႇမီးလမ်ၼႃႇ သီၾႃႉၼႆႉၼႃႇ ပေႃးႁဵတ်းသင်ဝႃႈၼႆႉ သူၺ်ႇငၢမ်းတႄႉတႄႉလီၶႃႈ တၢင်းလီၼႃႇ ၼေႃႈ ၼႆႉပီႈၼွင်ႉပွၵ်ႉသွင်ၼႃႇၶႃႈ။ သိုပ်ႇတေႃႇၵႂႃႇၵေႃႈ တေပဵၼ်မႄႈဝၢၼ်ႈလွႆၵေႃႇဝၼ်းၼႃႇၶႃႈၼေႃႈ။ ပေႃးမႄႈဝၢၼ်ႈလွႆၵေႃႇဝၼ်းယဝ်ႉ မိူင်းသွင် မိူင်းသွင်ယဝ်ႉ ပွၵ်ႉၵဝ်ႈၼႃႇၶႃႈၼေႃႈ။ ၸႂ်ႈတေႃႇၶႃႈ ႁဵတ်းၼႂ်းပၢၵ်ႇသီႇၵမ်းၶႃႈ။ ပွၵ်ႉသွင် ပွၵ်ႉသွင်ၶႃႈ သင်ၶဝ်ၵႂႃႇၵေႃႈ တူပ်းမိုဝ်းပၼ်ၶႃႈလႄႈ ႁုတ်းပၼ်ၶႃႈလႄႈ။ ၵူၼ်းၼႂ်းတဵၼ်းၵူႈပွၵ်ႉပွၵ်ႉ ႁုတ်းပၼ်ပီႈၼွင်ႉပွၵ်ႉသွင်ဢိတ်းၼိုင်ႈၶႃႈလႄႈ။ ဢေႃႈ ပီႈၼွင်ႉပွၵ်ႉသွင်ၶဝ်ၼေႃႈ တင်းယိင်းတင်းၸၢႆးၶႃႈၼေႃႈ သႂ်ႇသိူဝ်ႈၶူဝ်းၵေႃႈ မိူၼ်ၵၼ် ႁၢင်ႈလီတႄႉတႄႉၼႆၶႃႈၼေႃႈ။ ၵူၼ်းႁႆႈၶွင်ၵေႃႈ သမ်ႉပေႃးၶၢမ်ႇၵူႈၵေႃႉၵၼ်ၼႆၼေႃႈ။ လႅပ်ႈၼႆႉၵေႃႈ သမ်ႉပေႃးၶၢမ်ႇဢဝ်ဝႆႉဝႃႈၵၼ်ၼႆ။ ဢေႃႈ ပေႃးဝႃႈဝၢႆးသေ ပီႈၼွင်ႉပွၵ်ႉသွင်ၶႃႈ ယဝ်ႉၵႂႃႇယဝ်ႉၼႆ ပီႈၼွင်ႉလွႆၵေႃႇဝၼ်းၼႆၶႃႈၼေႃႈ တဵမ်တူဝ်ပႂ်ႉၶႃႈၼေႃႈ တၢင်းၵႃႈ မႄႈဝၢၼ်ႈလွႆၵေႃႇဝၼ်းၼေႃႈၶႃႈ ၼႆၶႃႈၼေႃႈ တဵမ်တူဝ်ပႂ်ႉၶႃႈၼေႃႈ။ ပေႃးဝႃႈဝၢႆးသေ မႄႈဝၢၼ်ႈၶႃႈ လွႆၵေႃႇဝၼ်းယဝ်ႉၵႂႃႇယဝ်ႉၼႆ တေပဵၼ်မႄႈဝၢၼ်ႈမိူင်းသွင်ၶႃႈ ၼႆၶႃႈၼေႃႈ။ သမ်ႉပဵၼ်ပီႈၼွင်ႉမိူင်းသွင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းပႂ်ႉသေၵမ်းၼႆၶႃႈ။ ဢေႃႈ ၼႆႉပဵၼ်ထႅဝ်သုတ်းထၢႆႉၼႆႉၶႃႈၼေႃႈ။ တူင်ႉထၢႆႉပဵၼ်လၢႆးဝႆးၶႃႈ ပီႈၼွင်ႉပွၵ်ႉသွင်ၼႃႇ။ ၼႂ်းလၢႆးတူင်ႉထၢႆႉၶႃႈၼေႃႈ။ လၢႆးၵႃႈတၢင်းလင်မၼ်းၼႃႇ ဢၼ်ၼႆႉၵေႃႈ ပဵၼ်ဢၼ်သိုပ်ႇမႃး တႄႉတႄႉၼင်ႇၵဝ်ႇၼႃႇၼေႃႈ။ ၶႃႈ သိုပ်ႇသေ ပီႈၼွင်ႉပွၵ်ႉသွင်ယဝ်ႉၼႃႇ လွႆၵေႃႇဝၼ်း ႁၢင်ႈႁႅၼ်းတူဝ်တၼ်း ၵၼ်သေၵမ်းၼႃႇၶႃႈ။ ၵေႃႈ သိုပ်ႇလွႆၵေႃႇဝၼ်းယဝ်ႉ ပဵၼ်မိူင်းသွင်ၼႃႇၶႃႈၼေႃႈ။